ཏེ་གཞུང་པའི་ཀ་ཅ་ནང་ཞིག་མི་ཟླ་17 18 མི་ཟླ་17 18 ཅི་སོང་ཅི་ཤེས་ཁོ་ཀ་ཟུག་ཞིག་ཡིན། ད་དེ་སྤེ་ར་ད་མང་པོ་འདུག། དེ་ཡིན་ནའང་པོ་ཟི་ཊིབ་མང་པོ་ཞིག་དང་བིང་སོང་པ་ལེ། འོ་སེམས་པ་སྐྱོ་ཅེས་སི་གནས་ཚུལ་དེ་ཡིན་ནོག་ཡ། ད་ཅི་ཤེས་ལེ། ཀ་ཟུག་ཤེས་སོང་། ཁ་ཤས་ནི་ད་ཁོ་རང་འཇིགས་ཏེ་ཟེར་མ་ཕོད་ད་ཟུར་མོ་ཡོང་ཅེས་པོ་རྩོག་པོ་མ་ནོག་པ་ལེ། ཟུར་མོ་ཚང་མ་ཡོང་ཤེས་ཅེས་ཟེར་ནོག་པ། དེ་ཧ་གོ་མི་རུག་པ། ང་དེ་མི་ཁ་ཤས་ཡ་རེ་ངས་དྲང་པོ་ཞུས་ཏེ། ད་བྱིས་པ་ནང་པ་སུ་ཡིན་ངས་ཚང་མ་ཞུས་ཏེ། ཇུ་ཇུ་ལེ། ཟུར་མོ་ཡོང་ཅེས་པོ་ཟུར་མོ་ཅིག་མ་ནོག་པ་ལེ། It's not a crime. ཟུར་མོ་རུ་བ་ཅེས་པོ་རྩོག་པོ་ནོག་ལེ། དེ་ཟུར་མོ་ཅིག་ཡིན་ནོག་པ་ལེ། མི་ས་ཅེས་སི་ངེས་པ་ཙོགས་ཤིག་ཡིན་ནོག་བསམ་པ་རང་ངས་ནི། ཅི་ཟེར་ན་ཨི་ཟུར་མོ་བཞག་སྟེ་མི་ཞིག་ཁོ་ཆོ་ན་དོན་དག་མེད་པ་ཁོ་ཤི་རི་ཅེས་སི་ནོག་ལེ། ཁོ་མ་ཤི་ན་གཟུགས་པོ་སྐམ་བཟོ་ཆ་རི་ཅེས་སི་ནོག། ཚེ་ཐུང་ཆ་ནོག་པ་ལེ། ཟུར་མོ་ཡོང་ཅེས་པོ་རྩོག་པོ་མ་ནོག་ལེ། ཟུར་མོ་རུ་བ་ཅེས་པོ་མ་རྩོག་པོ་ནོག་ལེ། དེ་བས་ཡ་ལེ་ཊེས་ཊིང་ཅིག་ཅོ་འགྲོ། ཡུལ་ཅིག་ག་ཊེས་ཊིང་ཅོ་རུག་ཟེར་ན་ཆུ་ཤོད་ཡིན་འགྲོ། ཆུ་ཤོད་གོང་མ་ཡིན་འགྲོ། ཆུ་ཤོད་གཤམ་མ་ཡིན་འགྲོ། ཆུ་ཤོད་འོག་མ་ཡིན་འགྲོ། ཡུལ་པ་དག་ས་ཁ་ཤས་ཀྱིས་གཟིགས་ས་འགྲོ། ཁ་ཤས་ཀྱིས་དག་ས་སྟིང་ནས་གཟིགས་ས་འགྲོ། ཚང་མ་རེ་ཞུ་བ་ཡིན་ཇུ་ཇུ། ཧ་ལེ་བྱིས་པ་ནང་པ་སུ་ཡིན་ན་ཡ་ལེ་དཀོན་མཆོག་ལེ་ཉེ་རང་གྲུབ་པ་གོ་ན་མོ་ལ་ཟ། ཟུར་མོ་རུ་བ་ཅེས་པོ་ཟུར་མོ་ཡོང་ཅེས་པོ་ཟུར་མོ་མ་ནོག། ཅང་མ་རྩོག་པོ་མ་ནོག། ཟུར་མོ་རུ་བ་ཅེས་མ་རྩོག་པོ་ནོག་ལེ། ཧ་གོ། སོ་ཤལ་རི་སི་པོན་སི་བི་ལི་ཊི་ང་ཏང་མ་ཅོ་ཅེས་པོ་མ་ཨི་ཟུག་པོ་ཅི་དེ་ཅན། ཟི་མེ་དར་མི་ཉན་ཅེས་པོ་མ་རྩོག་པོ་ནོག་ལེ། དེ་བས་ཅེས་ཏེ་ང་ཏང་ཚང་མ་ལ་འགྲོགས་ཤེས་ནགས་ཐོང་ནོག་པ་ལེ། དེ་ཅག་ལ་དྭགས་པུ་ར་ཨི་ཟུག་རྒྱ་ལ་ཆེ་སྐྱིད་ལ་ཡོད་པིན། ནེ་གེ་ཊིབ་བིང་སྐྱིད་ལ་ཡོད་པིན། མ་ན་ང་ཏང་གཉིས་གསུམ་གྱི་མ་ན་ལུས་སུ་ཡོད་པིན། ཡང་ཁོ་གཞུང་རི་ག་རི་པིན་དེ་ཟུག་ངན་མ་ན་དེ་ནི་མ་ནི་ཁོ་རི་ཨི་བིན་འདུག་པ་སང་ཅང་ཆ་མ་ནོག། འདི་ང་ཞ་ཧྲན་ཏེ་ཟེར་པ་སང་དེ་ནི་བིང་ཏེ་ནོག་པ་ལེ། པོ་ཟི་ཊིབ་བིང་ཏེ་ནོག་པ། ད་རུང་མང་པོ་ཡོད་འགྲོ། བདེན་པའི་ཡོད་འགྲོ། དེ་གུན་ན་དག་ས་ནས་ཊེས་ཊིང་ཅོ་ན་སོ་སོ་རང་ཚེ་ང་ཧ་གོ་མི་རག་པ་མེན་ཊ་ལི་ཊི་ལེ། སོ་སོ་སུ་མཉམ་པོ་འདུག་ག་ནོག་ལེ། མ་ན་ང་ཏང་སུ་མཉམ་པོ་འདུག་ག་ནོག། ང་ཏང་ཅིག་ཁྱིམ་མཚེས་མཉམ་པོ་ངི་བཏང་དོ་བཏང་མི་རུག་པ། ད་དང་ཀ་རང་ཁ་ཤས་ཡོད་འགྲོ། མ་ན་ང་ཏང་ཁྱིམ་མཚེས་མཉམ་པོ་ངི་བཏང་མ་ནོག་པ། ང་ཏང་ཡི་ག་ནས་མི་ཚང་མ་སོང་སྟེ་སྤུག་བཏང་འགྲུལ་ལ་མ་ནོག་པ་ལེ། ང་ཏང་སྐྱེས་སུ་བཏང་མ་ནོག། ང་ཏང་སྤུག་སུ་བཏང་ནོག། ང་ཏང་ཡ་ཤ་སུ་ཅོ་ནོག། ང་ཏང་སུ་མཉམ་པོ་ངི་བཏང་ནོག་ཟེར་ན་ཕེ་མི་ལི་མཉམ་པོ་ངི་བཏང་ནོག་པ་ལེ། ཟུར་མོ་རྩོག་པོ་ཀོ་རོ་ན་བྷའི་རས་ཟུར་མོ་ཀ་བ་དག་ས་ཅང་ཨི་ལཱཇ་མེད་དེ་ནོག། ཝེག་སིན་མེད་དེ་ནོག་ལེ། བཀག་ཐབས་མེད་དེ་ནོག། དེ་ནས་ཁོ་ཅོ་ཅེས་མེད་དེ་ནོག། དེ་ཙོགས་ཤིག་ཟུར་མོ་གོ་མ་ཡོང་ན་སོ་སོར་བ་སེ་བོར་ཏེ་དེ་འོང་ཞེས་སོང་སེ་ཟུར་མོ་སྦྱར་ཏེ་སོ་སོའི་ཀ་ཡོང་སེ་ཟུར་མོ་ཡོད་པིན་ན་ཡང་ན་ཟུར་མོ་གོ་ཀ་ཅིག་མཉམ་པོ་འབྲེལ་བ་ཅོས་སེ་ཟུར་མོ་ཡོད་ན་གོ་མ་ཚང་མའི་སང་གོ་མ་སུ་གནོད་ད་ནོག་ཟེར་ན་ངས་སོ་སོ་རང་ངི་ཟུག་ཕེ་མི་ལི་མེམ་བར་གུན་ན་གནོད་ད་ནོག་པ་ལེ། དེ་ཧ་གོ་མི་རུག་པ་ལེ། དཀོན་མཆོག་ལེ་མ་ནེ་ཁོ་རང་དེ་བ་ཙེག་ཡུག་ཆ་ཕྲ་སི་ཊྲེཊ་ཆ་རག་པ་སི་རི་ཡས་ལེ། དེ་ཡིས་ཁོ་ལ་ཅང་མི་ཟེར་བསམ་སྟེ་ཁོ་ཟེར་དགོས་ཤེས་ཁག་ཅན་འདུག་པ། དེ་ཧ་གོ་མི་རག་པ་ལེ། འཇིག་རྟེན་གང་པོའི་ནང་ད་གོ་བ་ཟེར་རུ་སོང་ཚར་ལེ། གོ་བ། གོ་བ་ཟེར་མཁན་པོ་ད་རུང་མང་པོ་ཡོང་དགོས་ཤེས་ཙོགས་ཤིག་ནོག་པ། ཅི་ཟེར་ན་འཇིག་རྟེན་གང་པོ་དེ་ཀ་འཛོམས་སེ་ནོག་ལེ། ཨང་རེས་པ་ཡོང་ནོག། མི་རིགས་ནག་པོ་མི་རིགས་སེར་པོ་མ་ནེ་དཀར་པོ་དམར་པོ་ཚང་མ་དེ་ཀ་ཡོང་སེ་ནོག་ལེ། ཆུ་ནང་རྐྱལ་བཏང་ནོག། སྤུག་བཏང་ནོག། མ་ནེ་ཆང་བཏུང་ནོག། ཤ་ཟ་ནོག། མ་ནེ་ཁོ་རང་མི་དགེ་བ་10 20 30 པུ་ར་དེ་ཀ་ཅོ་ནོག་པ་ལེ། བདེན་པ་ཅོ་ན་དེ་ཀ་ཡོང་དགོས་ཤེས་ཤིག་ནོག་པ། ད་དེ་ཀ་ཁོ་རང་ངོས་ནས་བསམ་པ་བཏང་ཤེས་པ་སང་ཊེས་ཊིང་ཁྲིག་ཅོས་པ་སང་ལོག་ཌའུན་ནི་ནང་ལ་བདེ་མོ་ཞིག་འདུག་པ་སང་ཡ་ཇུ་ཧབ་ཏ་གཉིས་གསུམ་གྱི་ནང་ཁོ་བུད་ད། ད་ལ་དྭགས་གཟིགས་སང་། ང་ད་ང་རང་ལོག་ཌའུན་ནི་ནང་འདུག་སེ་ད་ཟླ་གཉིས་ཆ་གི་ཡོད་ལེ། དེ་ཞག་ཕེབ་རུ་ཝ་རི་ཏ་རིག་9 ལམ་འགྲོ་ནས་མ་ནེ་ཚར་གྱི་ཡོད་པིན་ལེ། སོང་ཨ། ད་འི་ཟུར་མོ་སོག་པོ་ཡོངས་ཏོག་ལེ་ཡ། ཐོ་རེ་རང་འི་ཟུག་ག་མཇུག་བསྡུ་ཅེས་ཟིན་པིན། དེ་ནས་ངས་དེ་རིང་རང་མཇུག་བསྡུ་བཏང་སྤིན་ལེ། ད་དབང་པོ་བཏང་སེ་ཚེ་དབང་པོ་བཏང་སེ་མཇུག་བསྡུ་ན་རྒྱལ་ཡང་ང་ད་འི་ཟུག་མ་ན་མི་ཚང་མ་འཛོམས་མ་ནོག། དེ་བསམ་པ་བཏང་དགོས་ས་ནོག། ང་ད་གཟི་ཅོས་སེ་མ་འགྲིག་ཟེར་ཏེ་ལམ་འགྲོ་ནས་མ་ནེ་འོ། དེ་ནས་དུས་རྒྱུན་ང་ད་ཚེས་པ་16ག་ཚར་ན་ཚེས་པ་15ངས་ཚར་བཞུགས་སྤིན་ལེ། དེ་ནས་ང་ལོག་ཌའུན་ནང་འདུག་སེ་ལེ། དེ་ནས་མ་ནེ་ཚེ་ཕོག་ཅིག་ང་ཧའུ་སིང་ཀོ་ལོ་ནི་ངས་ཉིན་ཅིག་གི་ཟུག་ཉིན་ཅིག་གི་སྡུག་པོ་སོང་པ་དེ་བོ་མ་ནེ་ང་མ་ནེ་མ་སོང་། དེ་གུན་ནང་ཁོང་ནས་པར་མི་ཤན་ཁྱོངས་སེ་མེ་ཇིས་ཊྲེཊ་ཟེར་ནས་པར་མི་ཤན་ཁྱོངས་སེ་ང་རང་ལོག་ཌའུན་བདེ་མོ་ཞིག་འདུག་སྤིན་ལེ། ད་ང་གཅིག་པོ་ལོག་ཌའུན་ནང་འདུག་སེ་ཅི་པ་ནི་ཀ་རི་ཡ་མ་ན་ཧ་ལེ། ངའི་ཡུལ་ལ་ཡོག་ཆོས་ཤོད་ལ་མ་ནེ་དེ་ནས་ཨི་ཟུག་ཅོས་སྐྱིད་ལ་རག་པ་ལེ། དཀོན་མཆོག་བདེ་མོ་ཅོས་སེ་འདུག་ཏེ་མི་རག་པ་ལེ། ད་མ་འདུག་པ་སང་དེ་ནི་ཆོས་ཤོད་གང་མ་བད་ནམ་སོང་སྟེ་ནོག་པ་ལེ། བད་ནམ་ད་སོང་ཚར་ཏེ་འདུག་པ་ལེ། མི་ར་ཅིག་ད་བསམ་པ་བཏང་ཤེས་མཁན་ཁ་ཤས་ཡོད་དོ་ན་ང་ཆོས་ཤོད་པ་ཡིན་ནོག་ལེ། དྲང་པོ་ཞུས་ཏེ། ངས་དག་ས་ང་རང་ཡང་མ་ཧོལ་ལ་ར་ག་ཤེས་མ་ཧྲང་དེ་ནང་དེ་ནི་པོ་ཟི་ཊིབ་མང་པོ་བིང་ཐོག་ལེ། ད་བསམ་པ་བཏང་མ་ཤེས་མཁན་རུ་བ་སེ་འདུག་སེ་ཨིབ་སེ་འདུག་སེ་ཊེས་ཊིང་ལེ་མ་མ་ཅོ། ལེ་མ་ཅོ་སེ་ཁ་མ་ག་བ་ཕི་ལོག་ཁོ་རེ་འདུག་དེ་དེ་ཅོ་འདི་ན། It's very frustrating, you know. བདེན་པ་ལེ། དེ་ང་རང་གཅིག་པོའི་ཀ་ལོག་ཌའུན་ན་ནམ་འདུག་ལེ་མ་ནོ། དེ་ཆོས་ཤོད་པ་ང་ཡིན་ཧ་གོ་ལེ། ཆོས་ཤོད་པ་ཚང་མར་སོག་པོ་ཡོང་མ་རེད། ངས་དེ་བོ་ཞུས་ཏེ་ན་ངས་ན་ངོ་ར་ཁ་ཤིག་སྟེར་ར་རེད། ཆོས་ཤོད་པ་ཟེར་ར་ཟེར་ནང་དེ་རེ་འཇིགས་འདུག་ལེ། བ་ཆོས་ཤོད་པ་ནང་ཟེར་ན་མ་ནི་ཁོ་ར་སྐྲག་ཤུ་རུག་ལེ། མ་ན། དེ་ཆོས་ཤོད་པ་ང་ཡིན། ཆོས་ཤོད་པ་ངས་དེ་ད་ཤེས་མཁན་མ་མང་པོ་ཡོད། བསམ་པ་བཏང་ཤེས་མཁན། ཀོ་རན་ཊིན་འདུག་མཁན། ལོག་ཌའུན་ན་འདུག་མཁན། ཁ་ཤིག་ཕི་ལོག་མ་བིང་ཡང་ལ་ད་སོང་དུས་ལེ། ལོག་ཌའུན་ཚང་ང་ལ་ཕི་ལོག་འདུག་ཟེར། ཁ་ཤིག་གིས་ང་མ་དེ་ཞག་ཆོས་ཤོད་ཤན་མ་ལོག་ཌའུན་ཡོད་མི་ད་དང་ཨེ་ཟུག་པོ་ཀོ་རན་ཊིན་ཅོས་ཏོག་པ། མ་ན། ཁོ་རེད་ལ་ཁོ་རང་ཆོས་ཤོད་རིང་མོ་སོང་པ་ས་རེད་ལ་ཅོས་བཏང་ཟེར་ན་ཁོ་འཇོག་བདེ་མོ་ཆ་རྒྱག་པ་ཡ་ཅོ་དགོས་ཤེས་ས་ཡིན་ཏིག་འདུག། ཡིན་ནའང་། དེ་ཀ་ང་མ་ལོག་མེད་པིན་གོང་མ་ཙ་པིག་ཡོད་པིན་ཡོག་མ་དེ་ནས་མ་མང་པོ་བིང་པ་མ་ན། གོང་མ་ད་དག་ས་རྒྱལ་ལེ་སྐྱིད་ལ་ར་གོང་མ་པ་ཧོ་ཤེར་ཅོས་པ་ལེ། ཨི་ཟུག་ཟུར་མོ་ཡོད་ཁན་གུན། ཏེ་ནེ་གཞུང་པ་ཤམ་མ་ནོག་ཆུ་ཤམ་མ། ཁོང་ཟུར་མོ་མེད་པིན་ལེ། ད་རུང་ཁོ་རང་ངོས་ནེ་ཏེ་རེས་པོན་སི་བི་ལི་ཊི་ནན་ཏེ། ངས་ང་རང་དག་ས་ཚོགས་པའི་མེམ་བར་མང་པོ་ཡོད། ནོ་ནོ་ཡོད། ཀ་ག་ལེ་ཡོད། ཧ་ལེ་ཁོང་ཚང་མ་རེས་པོན་སི་བི་ལི་ཊི་ནན་ཏེ་ཕི་ལོག་མ་ནེ་མ་བིང་ང་ནོག་ལེ། ཧ་གོ། ཁོ་རང་ངོས་ནེ་ཟུག་ཀོ་རན་ཊིན་མེད་ནང་ལེ། ཏེ་བསམ་པ་བཏང་ཤེས་ཏེའང་ཆུ་ཤོད་པ་ཡིན་ནོག་ལེ། ཡང་ཆུ་ཤོད་པ་ཏེའང་ཡོད་ནོག། བུང་བུ་ཁ་ཤས་ཀའོ་ཏེ་ནེ་མ་ནེ་ཨིབ་སེ་དུག་སྟེ། མ་ནེ་ཁོ་རང་ཧ་ལེ་ཅི་བསམ་པ་ཀ་ཟུག་ཅི་ཤེས་ལེ། མི་ཏེ་ཀ་ཧྲང་གུན་ནི་ནང་འགྲུལ་ཟ་ནེ་ཕི་ལོག་འགྲུལ་ཟ་ནེ་ཁ་བ་མ་ཁ་བ་ཅང་མེད་པ་འགྲུལ་ཏེ་མ་ན། ཏེ་ནེ་གཞན་མ་ཟུར་མོ་གུ་བཅུག་སྟེ། ཏེ་བོ་རྩོག་པོ་ནོག་ལེ། ཏེ་བོ་ཟུར་མི་ནོག་པ། ཏེ་བོའི་ཞག་སྟེ་ང་ཏང་ཁྱོད་ལ་ངས་ཅང་ཀུ་སུར་མེད་ན་ངའི་སྲོག་ཆ་ཅེས་ཟེར་ནོག། ངའི་ཕེ་མི་ལི་མེམ་བར་གུན་ནི་སྲོག་ཆ་ཅེས་ཟེར་ནོག། That's wrong. ཏེ་བོ་མ་འགྲིག་མ་ནོག་ལེ། སུ་ཡིན་ནང་ཆུ་ཤོད་པ་ཡིན་འགྲོ། ས་བུ་པ་ཡིན་འགྲོ། ནུབ་ར་པ་ཡིན་འགྲོ། ཟངས་དཀར་པ་ཡིན་འགྲོ། སུ་ཡིན་ནང་མ་ན། ཏེ་བོ་ཅོ་གོ་ཤེས་མ་ནོག་རེ་ཏེ་ནེ་ལེ། ཡུ་ཅང་འཇིགས་ཤེས་མེད་ཀྱག་ལེ། ཊེས་ཊིང་ཅོས་ཟེར་ན་ཀུན་ན་རས་བལ་ཙོགས་ཤིག་ལུས་པ་ཀྱག། མང་པོ་ཅོས་ན་ཁོ་ཁབ་ཅིག་བཏང་ཀྱག་ལེ། ཏེ་བོ་ང་ཏང་སྲོག་བ་ཅ་ཆ་ནོག་པ་ལེ། ཏེ་བོའི་ཇུ་ཇུ་ཡ། དག་ས་ལ་དྭགས་སི་གཟིགས་ཁན་མང་པོ་ཡོད་ཏིག་དུག། དེ་རིང་ཉེ་རང་གུན་ནང་དག་ས་ཇམ་མུ་ཅན་དི་གར་ལྡི་ལི་ཀ་ར་བཞུགས་སེ་ཡོད་ན་ཨི་ཀ་ཤེས་ཁན་མང་པོ་ཡོད་ཀྱག། ཆུ་ཤོད་པའང་ཡོད། ཧ་གོ། ལྟ་ཁན་མང་པོ་ཡོད་ཏིག་དུག། ཏེ་ནེ་ཏེ་ན་ཙོགས་ལ་ཆུ་ཤོད་པ་ཅིག་པོ་མན་པ་ལེ་ཁོ་ར་ཡིན་ནོག་མ་ན། ཚོ་ཏེ་ཚང་མའི་ཇུ་ཇུ་ཕོན་ན་ཕོན་སལ་བདེ་མོ་ཅོས་ས་ཧ་གོ་ཅུག་ལེ། ཁྲིག་མེད་ར་ཡུ་ང་ཏང་ཚང་མའི་ཀོ་ལེག་ཊིབ་ཨེ་ཕོར་ཅིག་ཡིན་ནོག་པ་ལེ། ཨི་ཏུས་པེ་ཀ་ཅིག་ནེ་ཅིག་ང་ཏང་སཔ་པོར་ཅོ་ཅེས། ཅིག་ནེ་ཅིག་ང་ཏང་རོགས་ཅོ་ཅེས། ཅིག་ནེ་ཅིག་ཧ་གོ་བཏང་ཅེས་ཏུས་ཡིན་ནོག་མ་ནེ་ང་ཞ་ཁྱོ་ཞ་ཟེར་ཏེ་མ་འགྲིག་པ་ལེ། མ་ན། སོང་པ་ཡོད་ཅིག་ཐུགས་བསམ་རྒྱ་ལ་བཏང་དགོས་ཤེས་ཁག་ཅན་དུག་ཞུས་ཏེ་ནེ་ཡ། འི་ཀོ་རོ་ན་ཝའི་རས་ཟེར་ཁན་པོ་བ་ཏང་ཅན་དུག་པ་ལེ། ད་ཝེག་སིན་བིང་ཡ་ཝེག་སིན་ནམ་བིང་ཡ་ནོག་ཟེར་ཝེག་སིན་བིང་ཅེས་ལ་མོ་མི་རུག་པ་ལེ། གཟིགས་སང་ཨིས་ར་ཨེལ་ལི་ད་ས་ཀམ་པ་ནི་ཞིག་ཝེག་སིན་ཕིང་ཤག་ལོ། ཕིང་སེ་མ་ཕན་པ། ཨོག་སི་ཕོར་ཌི་ཀམ་པ་ནི་ཞིག་ཨོག་སི་ཕོར་ཌི་ཡུ་ནི་ཝར་སི་ཊི་ཝེག་སིན་ཕིང་ཤག་ལོ། ཕིང་སེ་ཕན་ན་མ་ནོག། ཨི་ཊ་ལི་དང་ཅི་རང་ཡང་ཝེག་སིན་ཅིག་ཕིང་ཤག་ལོ། ཕན་ན་མ་ནོག། ཨ་མེ་རི་ཀའང་ཕིང་ཤག་ལ་ར་ཝེག་སིན་ཅོ་ཁན་མ་མང་པོ་རག་ལེ། ཊེསྚ་ཅོ་གོས་པ་ལེ། རི་སརཆ་ཅོས་སང་པོ་ལི་ཡོ་ཝེག་སིན་ནི་ཧིས་ཊོ་རི་གུན་རི་སརཆ་ཅོས་སང་ཉེ་རང་ངོ་ནེ་སིལ་ཁན་ཡིན་ནོག་མ་ན། ཕེ་མི་ལི་གུན་ཧ་གོ་ཅུག་ལེ། མ་ན་ལེ། ཉེ་རང་ངོ་ནེ་སིལ་ཁན་ཡིན་ནོག། མང་ཆེ་གཞོན་ནུ་གུན་སིལ་ཁན་ཡིན་ནོག། རི་སརཆ་ཅོས་སང་། སྔན་མ་པོ་ལི་ཡོ་ཝེག་སིན་ཡོང་ཟ་ནེ་པོ་ལི་ཡོ་ཝེག་སིན་པོ་བདེ་མོ་ཅོས་སེ་ཁོང་ནེ་བརྟག་དཔྱད་མ་ཅོས་པ་སང་ཏེ་ནང་ཁུག་ག་ཏེ་ནེ་པོ་ལི་ཡོ་ཝའི་རས་ཅིག་ཡོངས་ཁན་ནི་བྱས་ཏེ་མི་ཙམ་བེ་ཀར་སོང་། མི་ཙམ་གྲོངས་ལེ། རི་སརཆ་ཅོས་ཟ་དང་ཝེག་སིན་པོ་བདེ་མོ་ཅོས་སེ་ཊེསྚ་ཅོས་ཏེ་མ་ནེ་བཏང་མ་ནོག་པ་ལེ། ཅི་ཟེར་ན་ཝེག་སིན་པོ་100%ཡིན་ནོག་པ། 100%ནེ་1%པོ་ཙ་པིག་ཏེ་ན་གལ་ཏི་ལུས་ཆ་ན་ཟུར་མོ་ཀ་མེད་ན་ཏེ་ནེ་མི་ཚང་མ་མང་པོ་ཞིག་ག་ཟུར་མོ་གུ་ཤེས་ཟེར་ནོག། མང་པོ་ཞིག་སྲོག་ཆ་ཅེས་ཟེར་ནོག། ཡང་ལོག་ཌའུན་ཆ་ཅེས་ཟེར་ནོག་ལེ། ཡང་ང་ཏང་སེམས་པ་ཆག་ཅེས་ཟེར་ནོག་པ་ལེ། ཝེག་སིན་དག་ས་ཐག་ཆོད་དེ་ཡོང་མ་ནོག། ངས་བྲིས་ཏེ་ལེ། བདེན་པ་ཡོང་ཅེས་ཡིན་ཏེ་མི་རུག། སའིན་ཊིསྚ་མཁས་པ་ཚང་མས་ཟེར་རུག་ལེ། ལོ་གཅིག་ཡང་ན་ཐལ་ཅིག་འགོར་ར་ནོག་ཟེར་རུག་ལེ། ད་ཏེ་ཚག་པོ་ལོག་ཌའུན་པོ་ནམ་བོར་ར་ཅི་ཤེས། ཀོ་རན་ཊིན་པོ་ནམ་ཅོ་ཅི་ཤེས། ཙིག་ང་ཏང་ཀ་དར་ཅོས་འདུག་དགོས་ཤེས་ནོག། ང་ཏང་ལའིཕ་སི་ཊའིལ་ནང་ཁོ་ཅེནཇ་ཁྱོང་དགོས་ཤེས་ཟེར་ནོག་པ་ལེ། ཁ་བ་ཙིག་སྐབས་སུ་འགྲུལ་ཅེས། མ་ན་ཁོ་ཁ་སྐབས་ཅིག་ཅང་མི་རག་པ་ལེ། སོ་སོ་རང་སྲོག་ཤ་སོ་སོ་རང་ཁེ་ཏེ་ཐུ་མི་གཞན་མ་མ་ཕོག་ནོག། མི་གཞན་མེད་ཁན་པོ་སོ་སོ་མ་ཕོག་ནོག། འགྲོགས་ཤེས་སེཕ་ཊི་ནོག་པ་ལེ། ཙ་པིག་ཙ་པིག་ལག་པ་འཁྲུ་ཅེས། མ་ན། འོ་ཡ་ཏེ་ནེ་ཙེ་ཀ་དར་ཅོ་ཅེས། ཏེ་ལྕགས་པ་སེ་ལག་པ་མང་པོ་མི་བཏང་ཅེས། མ་ན་ལེ། འོ་མི་ཁྲོ་མང་པོ་མི་འགྲུལ་ཅེས། ཁོ་དོན་དག་མེད་པ་ཅིག་ཁོ་འགྲུལ་ཡིན་འདུག་ལེ། སོང་པ་སང་ཙིག་ང་ཏང་ལའིཕ་སི་ཊའིལ་ཅེནཇ་ཁྱོང་དགོས་ཤེས་ཟེར་ནོག་པ་ལེ། ཨིན་ནའང་དག་ས་མི་ཁ་ཤས་ཀྱི་བཞག་སྟེ་ཀ་གུན་ནེ་ཏེ་ནེ་ཊེས་ཊིང་མ་ཅོ་ཨི་བིན་འདུག་སྟེ་ཅི་བསམ་པ་བཏང་ཅི་ཤེས་ཧ་ལེ། ཏེ་ཟུག་ཅོ་འདུག་ན་ཏེ་ནེ་མ་ནེ་ལ་དྭགས་སུ་ཡུལ་ལེ་ལེ་མ་ནེ་བེ་ཅེས་མ་ནོག། ཁོ་དགོས་པ་ལེ། ཁོ་ར་ཨེཌ་མི་ནི་སི་ཊྲེ་ཤན་ཁོ་ཁག་མེད་ར་མེད་དེ་ནོག་པ། མ་ན། ཐོ་རེ་ཞག་ཅ་ནེ་ཀ་ནེ་མི་སྟོང་གཉིས་གསུམ་ཅིག་ག་ཟུར་མོ་ཡོངས་བཏང་ན་ནི་ཨེ་སེ་ནེམ་ཙམ་ཡོད་ལེ་ཅར་པའི། མ་ན་རྩིས་རིག་བཏང་ཟེར་ན་མ་བུ་དེ་ཡང་ཅར་པའི་ཙམ་ཡོད་འགྲོ་ལེ། མི་ཚང་མ་འོན་ཀ་ར་བུ་རེ། ཤི་ན་སྡིག་པ་མ་སོང་ཨ། ཅིག་ངས་གྲུང་པོ་ཤི་ན་ང་སྡིག་པ་ཆ་ཆེ་རག་པ། ང་སྡིག་པ་ཚོར་ཆེ་རག། ཝེན་ཊི་ལེ་ཊར་མང་པོ་མེད་དེ་ནོག་པ་ལེ། ཨེ་སེ་ནེམ་མེད་ན་ཝེན་ཊི་ལེ་ཊར་ཟེར་ཁན་བོ་གང་ནོག་པ་ཏེ་ཏེ་ལེ། ཊི་ཊི་ཟེར་མི་ར་ཏེ་དབུགས་ནན་ཅེས་སི་མི་ཤིན་བོ་ཟེར་ནོག། ཏེ་པམ་ཅིག་ནོག་པམ། ཧ་གོ། སེ་ཀལ་ནང་གོ་ཕུ་ཏང་མི་ར་ཏེ་ཙོགས་ཤིག་ཏེ་ཝེན་ཊི་ལེ་ཊར་ཟེར་ནོག་ལེ། ཨིན་ན་བན་ཅིག་ཀུས་པོ་ནོག། ཏེ་ལེ་ཡ་ཙམ་མི་ཁྱོད་ལོ་50 60མ་ནེ་ཡོད་དེ་མི་རག། 50 60ཡོད་དེ་ཡོད་དེ་མི་རུག་ལེ། 30མ་ནེ་མེད་འགྲོ་ངེས་སམ་མེད་ན། ཏན་ཏན་ཏེ་པ་ཏ་མེད་དེ་ཅག་ཞིག་ང་ཚོར། ཏེ་ནེ་ཐོ་རེ་མི་སྟོང་གཅིག་ག་ཀོ་རོ་ན་ཝའི་རས་ཟུར་མོ་ཡོངས་བཏང་ན། ཏེ་ནེ་ཅི་ཅོ་ནེ། ད་སུ་སུ་བ་ཅ་ཅོ་མ་ན། ཇུ་ཇུ་ངའི་ཡུ་བ་ཅ་ཅོ་སོང་། ངའི་ཨ་ཞང་བ་ཅ་ངའི་ཕྲུ་གུ་བ་ཅ་ཅོ་ཟེར་ན། ཌོག་ཊར་ཀ་ཟུག་ཟེར་ཏེ་ནེ་འཛིང་མོ་ཆ་ཆ་ཟེར་ན། ཏེ་ནེ་ཧི་ལིང་ཤོར་ཆ་ཟེར་ནོག་པ་ལེ། ཧོས་པི་ཊལ་ལ་ཟོར་མི་ཕོག་ཅེས། མ་ན། ང་ཏེ་མི་གུན་མི་ཤི་ཅེས། ང་ཏེ་མི་གུན་ལ་ཏེ་ནེ་སྲོག་སྐྱབས་ཅེས་ཟེར་ཕི་ཡ་ལོག་ཌའུན་ལ་འདུག་ཟེར་ནོག་མ་ནེ། ཏེ་མ་ནེ་ཁོ་ཅང་མི་རག་པ་ལེ། སོ་སོའི་སྲོག་སོ་སོའི་ལག་པ་ཡོད་ན་ཅི་ཅོ་ན་སོ་སོའི་མར་ཟེར་ནོག། ལྕེབ་ན་ལྕེབས། ཉ་ཟུམ་ན་ཟུམ། ཟམ་པའི་ཀ་ནེ་མཆོང་ན་མཆོང་། མཇིང་པ་གཏུབ་ན་གཏུབ། ཏུ་བག་བཏང་ན་བཏང་། སོ་སོའི་མར་ཟེར་ནོག་པ་ལེ། ཨིན་ནའང་སོ་སོའི་མར་ཟེར་ནོག་ཟེར་ཏེ་སོ་སོའི་བཞག་སྟེ་མི་གཞན་མ་ཞིག་ནོ་ད་ན་ཏེ་བོ་འགྲིག་མ་ནོག་ཞུས་ཏེ་ལེ། དག་ས་ཨི་ཟུར་མོ་ཁྱེར་ཏེ་ན་ཅང་ཅོ་གོ་ཤེས་མེད་ཀྱག། ཧ་ཟེར་བཏང་ན་ཁོའི་ཟུར་མོ་མི་གཞན་མ་ཞིག་ཕོག་ཧྲི་ཅེས་ཟེར་ནོག་ལེ། ང་ད་ཐུ་ཞིག་ཡོད་ན་ཏེ་བོ་ང་ད་མི་གཞན་མ་ཞིག་ལག་པ་ཐུག་སོང་ན་ཁོའི་ཟུར་མོ་གུར་ཧྲི་ཅེས་ཟེར་ནོག་ལེ། ཏུ་བག་ཁུར་གོ་ཤེས་མེད་ཀྱག་ལེ། ཏི་ཚུགས་གོ་ཤེས་མེད་ཀྱག་ལེ། ཧ་གོ། བདེན་པ་ལེ། ཉ་ཟུམ་གོ་ཤེས་མེད་ཀྱག། བེ་ཚོ་སད་གོ་ཤེས་མེད་ཀྱག། ཅང་གོ་ཤེས་མེད་ཀྱག་ལེ། ཙེག་བསམ་པ་བཏང་གོ་ཤེས། ཙེག་ཨན་ཌར་སི་ཊེན་ཌིང་གོ་སོང་ན་ཉུན་ཅིག་ལེ། 21st སེན་ཅུ་རི་ནོག་པ་ཇུ་ཇུ་བ་དཀོན་མཆོག། 21st སེན་ཅུ་རི་ལེ། འཇིག་རྟེན་ཁམས་པོ་ཁ་ཁར་ལེབ་ཚར་ལེ། ང་ཏང་ད་རུང་ཨི་ཙམ་ཞིག་ཨི་རི་སི་པོན་སི་བལ་ཅན་ཏང་ལ་ད་པ་ཁུར་ད་རུང་ཨི་བིན་འདུག་ཟེར་ནོག། ཊེས་ཊིང་མ་ཆོ་ཤོར་རིན་འདུག་སྤ་སོང་ཡ་སྐུ་ཚོང་ད། བདེན་པ་ལེ་མི་18་ཁོ་རང་ཙམ་སླེབས་ལེ། མི་18་ཟེར་ན་མང་པོ་ནོག་པ་ལེ། ཚེར་ཁེ་སྤེ་ར་ནོག་པ་ཡུ་ང་རང་རང་ཡུལ་པ་ནོག། ང་རང་རང་ཁྱིམ་མཚེས་ཟེར་ནོག་ལེ། ང་བདེན་པའི་this is not right བདེན་པའི་ཁོ་རང་། ཕྱི་པ་ཡིན་འགྲོ་ནང་པ་ཡིན་འགྲོ་དགོངས་པ་སལ་ངས་ཚང་མ་ཁ་ཏང་ཞུན་ལེ། ཡུ་མ་ནེ་རྒྱལ་ལ་མ་སོང་། ད་རུང་ང་ཏང་ཊེས་ཊིང་མ་ཆོ་ཨིབ་ཀན་མང་པོ་ཡོད་དེ་དྲག་དེ་གུན་ནི་ཇུ་ངས་ཞུ་བ་ཡིན་བིང་ང་ཟ་ཉེ་རང་གུན་ན་ཧྲོག་ཆ་བ་ནོག། ང་ཅང་ཉེ་རང་གུན་ལྟོས་མ་བསམ་མེད། བོ་ཊོ་རིན་པོ་ཆེ་ཞིག་ནོག་བོ་ཊོ་བླ་མ་ཞིག་ཟེར་དུ་ཅང་མ་ནོག་ལེ། ང་ཡུལ་པ་ཞིག་ཧི་ས་བེ་ག་ངས་ཞུ་བ་ཅོས་ཏེ་ཇུ་ཞུ་ཧེ། ཊེས་ཊིང་ཆོ་སང་ཅང་ཅིག་ཅིག་གོ་ཤེས་མི་ཀྱག། ཊེས་ཊིང་མ་ཆོ་ཨིབ་ཨིན་འདུག་ན་དེ་ནི་ཐོ་ཆ་ནོག་ལེ། ཚང་མ་ཚེ་ང་ཏང་ཧྲོག་ཟེར་ཁན་མ་རྩ་ཆེན་མོ་ནོག་པ། ཕྲུ་གུ་སྐྱེ་ཅེས་ས་ཙམ་ནགས་འདུག་ལེ། ཟླ་9་ཁོག་པའི་ཨ་མའི་ཁོག་པའི་ནང་བོར་དགོས་ས་ནོག། ཕྲུ་གུ་སྐྱེ་སའི་སྟིང་ནེ་ཕྲུ་གུ་སྐྱེ་ས་ནེ་ཨ་མ་ཙམ་ཞིག་ནགས་སོང་འདུག། ཕ་མ་ཙམ་ཞིག་ནགས་སོང་འདུག། དེའི་སྟིང་ནེ་ཕྲུ་གུ་ཟ་རྒྱུ་བཏང་དགོས། འཐུང་རྒྱུ་བཏང་དགོས། ཕྲུ་གུ་སུ་ཀུལ་ལ་ལམ་བཅུག་དགོས། ཨ་པར་ཀེ་ཇི་ལོ་ཝར་ཀེ་ཇི་དེ་ནེ་མ་ནེ་10་པ་12་པ་12་པ་ཧ་ལེ། དེའི་སྟིང་ནེ་མ་ནེ་ཁོ་རང་ཀོ་ལེཇ་དེ་ཚང་མ་བཅད་དགོས་ལེ། བེ་ཌང་ཞིག་གྱུར་ཏེ་ཧ་ཏིག་ཕིངས་ཏེ་ཁྲེ་ཀེ་དར་ཞིག་ཅོས་ཏེ་ཞིང་ལས་ཞིག་ཅོས་ཏེ་སིལ་ཁན་ཞིག་གྱུར་ཏེ་ལེག་ཅར་ར་ཞིག་གྱུར་ཏེ་ཡ་ཇུ་དེ་ནེ་དེ་ཀ་ང་ཏང་ག་དར་མ་ཅོ་དེ་བ་ཟུ་མོ་ཉུང་ཅིག་ཡོང་ན་ཁོ་མང་པོ་ལོ་ས་མ་ནོག། ཧབ་ཏ་ཅིག་ན་ཁོ་ཤི་ཆ་ནོག་ལེ། ཁོ་ཅི་ཕན་ལེ། མི་ཚེ་གང་པོ་ཨི་ཙམ་ནགས་ཁུར་ཏེ་ང་ཏང་གཟུགས་པོ་ཧྲན་ཏེ་གྱུར་ཏེ་ནོག། མི་གྱུར་ཏེ་ནོག་ལེ། མཇུག་པའི་ཀ་ཤི་ཟུག་ཨི་ཟུག་ཤེས་ཤེས་ན་ཁོ་སྐྱོ་མོ་རག་པ་མེད་ན། དེ་ང་ཏང་ཚང་མ་རི་སི་པོན་སི་བི་ལི་ཊི་ནོག་པ་ལེ། དཀོན་མཆོག། ངས་དེ་བོ་ཞུས་ཏེ་ནི་ཆུ་ཤོད་པའང་ཡ་ལེ། ངས་ངའང་ཆུ་ཤོད་པ་ཡིན། ཧ་གོ་མ་གོ། ང་ཆུ་ཤོད་ཡོག་མ་ནི་ར་ག་ཤ་ཧྲང་ཡིན་ལེ། ང་དག་ས་འདུག་ཅེས་ཁང་པ་ང་ཁང་པ་འདུག་ག་མེད། ང་ར་དག་ས་དགོན་པ་བཞེངས་སའི་རི་ག་འདུག་ག། མེན་རོཌ་ནི་ཨི་ཟག་པ་བར་གྱི་ཐག་རིང་ཡོད། ཀི་ལོ་མི་ཊར་3། ཧ་བ་ལེ། ཨ་ཁ་ནི་ཟག་པ་ཧ་ལ་ན་ཀོ་རོ་ན་བྷ་རས་ལེབ་ཉན་ཅེས་མེད་ལེ། ཀི་ལོ་མི་ཊར་3་ཟེར་ན་བར་གྱི་ཐག་རིང་ནོག་པོ་ལུང་སྤེ་ཁྱེར་ཆ་ནོག་སོང་ཨ། ཨིན་ན་ང་ཡུལ་ལ་འདུག་ག་མེད་ན་ངའི་ཡུལ་པ་ཨིན་ན་ཡོག་ཁོ་རང་ཡིན་ནོག། ང་ཚེར་ཀ་ཡིན་ནོག་པ་ལེ། སྟ་སེ་འདུག་ག་པོ་དཀོན་མཆོག། དེ་གུན་ན་འཇིགས་དགོས་ཤེས་མ་འཇུས་ཏེ་འཇུས་ཞུ་ཧེ། ངའི་ཡུལ་པ་ཡིན་འགྲོ། ཆུ་ཤོད་ནི་ཡིན་འགྲོ། ཆུ་ཤོད་ནི་མ་ནི་ཀ་ནི་བཞུགས་སེ་ཡོད་ནང་ཡ་འཇིགས་དགོས་ཤེས་མེད་ཀྱག། ཊེས་ཊིང་པོ་ཅོ་ཨ་ཟད། རི་སི་པོན་སི་བི་ལི་ཊི་བོ་ནེ་ན་ཟད། དེ་ཟི་མེ་ད་རི་བོ་ནེ་ན་ཟད། ཧེ། ཙ་པིག་ཁོ་ག་དང་བརྟག་དཔྱད་པོ་ཅོ་ས་ལོང་ཊེས་ཅོ་ས་ཅང་མེད་ཀྱག། ན་ཁུ་རས་བལ་ན་ཁུང་འདྲུ་ཟ་ནི་ཅང་ཆ་མེད་རག་པ། ནམ་ཅོག་འདྲུ་ཟ་ནི་ཅང་ཆ་མེད་རག་པ། དེ་ན་ཉམ་པོ་ན་ཁུང་ན་ཡི་ཁེ་ནང་ནས་ཅི་དོང་ཞིག་ཕིང་ཡ་འགྲོ། ང་རེ་ཊེས་ཅོ་མི་ཤེས་ཅོ་རུག་པ་ལེ། རས་བལ་ཙོགས་ཤིག་བླུགས་འདུག་པ་དེ་ཅང་ཆ་མ་ནོག་པ་ལེ། སོ་སོ་རང་སྲོག་སྐྱབས་པ་ནོག། སོ་སོ་རང་ཕྲུ་གུ་ནི་སྲོག་སྐྱབས་པ་ནོག། ཇུ་ཞུ་ངས་ཚང་མ་ཞུ་བ་ཡིན། ཊེས་ཊིང་པོ་ལྡེ་མོ་ཅོས་ཅོས། ཐུ་རེ་ཉེ་རང་ངོ་སློབ་ཕྲུག་གུན་ནང་ཨ་ཀ་ནས་ཡོང་ཟ་ནི་ཀོ་རན་ཊིན་ནི་ཀ་འདུག་ག་ནོག། དེ་ཟ་ནང་ཅི་དེ་ཅན་ཁོ་རང་ད་ཙམ་ཞིག་བོན་དོ་བས་ཅོ་ན་ཅོ་ཅོས་སེ་ཡོད་འགྲོ། དེ་ཡིན་ནང་ཚང་མ་ཧོ་ཤར་ཅོས་ཇུ་ཞུ་ཧེ། ལག་པ་འོག་པ་དེ་ཁྲུས་ཅེས་པོ་ཅེས་སེ་ནོག། དེ་ནས་ང་ནས་ཅི་དེ་ཅན་ཁོ་རང་སོ་ཤལ་ཌིས་ཊེན་སིང་དེ་ཚང་མ་ང་ཏང་